ໃນມື້ທີ່ໂລກເຮັດໃຫ້ພໍ່ອ່ອນແອ, ລູກຄືຄວາມເຂັ້ມແຂງດຽວທີ່ພໍ່ມີ. ລູກຄືຄວາມເຂັ້ມແຂງດຽວທີ່ຖືກສົ່ງມາເຕີມເຕັມໃນຊີວິດຂອງພໍ່. ລອຍຍິ້ມຂອງລູກຄືຄຳຕອບທຸກຢ່າງຂອງທຸກຄຳຖາມໃນຊີວິດຂອງພໍ່ ວ່າພໍ່ຄວນສູ້ໄປເພື່ອໃຜ ແລະ ຄວນມີຊີວິດຢູ່ໄປເພື່ອໃຜ ຖ້າບໍ່ແມ່ນເພື່ອລູກ. ພໍ່ຂອບຄຸນເດີລູກ, ຂອບຄຸນທີ່ໜູເກີດມາເປັນລູກຂອງພໍ່. ພໍ່ຮັກໜູທີ່ສຸດໃນໂລກເລີຍເດ້ລູກ. ຟັງເດີຫຼ້າ, ໂລກບໍ່ໄດ້ຢູ່ຍາກ, ແຕ່ການຢູ່ຮ່ວມກັບຄົນໝູ່ມາກຕ່າງຫາກທີ່ຢູ່ຍາກ. ບາງຄົນມອງກັນແຄ່ເປືອກນອກ, ບາງຄົນຄົບກັນທີ່ຜົນປະໂຫຍດ, ບາງຄົນທຳເພື່ອຫວັງຜົນຕອບແທນ, ບາງຄົນຊັງກັນຈາກການຟັງເຂົາເວົ້າມາ. ຢູ່ຍາກ, ຢູ່ງ່າຍ ຫຼື ຢູ່ບໍ່ໄດ້, ທຸກຢ່າງຂຶ້ນຢູ່ກັບໂຕຂອງເຮົາ, ຄວາມຄິດຂອງເຮົາທັງນັ້ນ. ຈື່ໄວ້ເດີ.